መጽሐፈ ነገሥት ሣልስ ምዕራፍ 13። ወናሁ ብእሴ እግዚአብሔር መጽአ እምይሁዳ ውስተ ቤቴል በቃለ እግዚአብሔር ወኢዮርብዓምሰ ይቀውም ቅድመ ምሥዋዕ ከመ ይሥዋዕ። ወጸውዖ ብእሴ እግዚአብሔር ለውእቱ ምሥዋዕ በቃለ እግዚአብሔር ወይቤ ምሥዋዕ ምሥዋዕ ከመዝ ይቤ እግዚአብሔር ናሁ ይትወለድ ወልድ ለቤተ ዳዊት ዘስሙ ኢዮስያስ ወይሠውሕ ላዕሌከ ገነውተ አማልክት እለ ሦዑ በዲቤከ ወአዕጽምተ እጓለ እመሕያው ያነድድ ወያውዒ ላዕሌከ። ወይከውን ተአምረ ዝንቱ ቃል ዘይቤ እግዚአብሔር ዝንቱ ምሥዋዕ ለይንቃዕ ወይትከዐው ዘውስቴቱ ጽንሐሒሁ። ወእምዝ ሶበ ሰምዐ ኢዮርብዓም ቃሎ ለብእሴ እግዚአብሔር ዘነበበ በዲበ ምሥዋዕ በቤቴል አንሥአ እዴሁ ንጉሥ በውስተ ምሥዋዕ ወይቤ አኀዝዎ። ወእምዝ የብሰት እዴሁ እንተ አንሥአ ላዕሌሁ ወስእነ አግብኦታ ኀቤሁ ወነቅዐ ውእቱ ምሥዋዕ ወተከዕወ ዘውስቴቱ ጽንሐሒሁ በከመ ተአምር ዘገብረ ውእቱ ብእሴ እግዚአብሔር በቃለ እግዚአብሔር። ወአውሥአ ወይቤሎ ኢዮርብዓም ለብእሴ እግዚአብሔር ሰአል ሊተ ኀበ እግዚአብሔር አምላክከ ትግባእ እዴየ ኀቤየ። ወሰአለ ሎቱ ብእሴ እግዚአብሔር ቅድመ እግዚአብሔር ወገብአት እዴሁ ለንጉሥ ኀቤሁ ወኮነት ከመ ቀዳሚ። ወይቤሎ ንጉሥ ለብእሴ እግዚአብሔር ባእ ቤትየ ምስሌየ ወምሳሕ ምስሌየ ውስተ ቤትየ ወእሁበከ ፍተ። ወይቤሎ ብእሴ እግዚአብሔር ለንጉሥ እመ ወሀብከኒ መንፈቀ ቤትከ ኢይበውእ ቤተከ ወኢይበልዕ እክለ ወኢይሰቲ ማየ በዝንቱ መካን እስመ ከመዝ አዘዘኒ እግዚአብሔር ወይቤለኒ ኢትብላዕ እንከ ወኢትስተይ ማየ በዝንቱ መካን እስመ ከመዝ አዘዘኒ እግዚአብሔር ወይቤለኒ ኢትብላዕ እክለ ወኢትስተይ ማየ ወኢትግባእ ውስተ ፍኖት እንተ ባቲ ሖርከ። ወአተወ እንተ ካልእ ፍኖት ወኢገብአ በፍኖት እንተ መጽአ ውስተ ቤቴል። ወሀሎ አሐዱ ብእሲ ነቢይ ልሂቅ ውስተ ቤቴል ዘይነብር። ወመጽኡ ደቁ ወነገርዎ ኵሎ ግብረ ዘገብረ ብእሴ እግዚአብሔር ይእተ አሚረ በቤቴል ወቃሎ ዘከመ ይቤሎ ለንጉሥ። ወተምዖሙ አቡሆሙ ወይቤሎሙ እንተ አይ ፍኖት ሖረ ብእሴ እግዚአብሔር። ወአርአይዎ ደቂቁ ፍኖተ እንተ ባቲ ሖረ ብእሴ እግዚአብሔር ዘመጽአ እምይሁዳ። ወይቤሎሙ ለደቁ ርሃኑ ሊተ አድግየ። ወረሃኑ ሎቱ አድጎ ወተጽዕነ ወሖረ ወዴገኖ ለብእሴ እግዚአብሔር ወረከቦ ይነብር ታሕተ ዕፅ። ወይቤሎ አንተኑ ውእቱ ብእሴ እግዚአብሔር ዘመጻእከ እምይሁዳ? ወይቤሎ እወ አነ ውእቱ። ወይቤሎ ነዓ ምስሌየ ወብላዕ እክለ። ወይቤሎ ኢይክል በዊአ ምስሌከ ወኢይበልዕ እክለ ወኢይሰቲ ማየ በዝንቱ መካን እስመ ከማሁ አዘዘኒ እግዚአብሔር ወይቤለኒ ኢትብላዕ እክለ ወኢትስተይ ማየ በህየ ወኢትግባእ በፍኖት እንተ ባቲ ሖርከ። ወይቤሎ ዝክቱ አነኒ ነቢይ አነ ከማከ ወመልአክ ነበበኒ በቃለ እግዚአብሔር ወይቤለኒ አግብኦ ኀቤከ ውስተ ቤትከ ወይብላዕ እክለ ወይስተይ ማየ። ወሐሰዎ ወአግብኦ ወበልዐ እክለ ወሰተየ ማየ በቤቱ። ወእምዝ እንዘ ይነብር ውስተ ማእድ መጽአ ቃለ እግዚአብሔር ላዕለ ዝክቱ ነቢይ ዘአግብኦ ወይቤሎ ለብእሴ እግዚአብሔር ዘመጽአ እምይሁዳ ከመዝ ይቤ እግዚአብሔር እስመ አምረርካሁ ለቃለ እግዚአብሔር ወኢዐቀብከ ትእዛዞ ዘአዘዘከ እግዚአብሔር አምላክከ ወገባእከ ወበላዕከ እክለ ወሰተይከ ማየ በዝንቱ መካን ዘእቤለከ ኢትብላዕ እክለ ወኢትስተይ ማየ ወኢይበውእ ሥጋከ ውስተ መቃብረ አቡከ። ወእምዝ እምድኅረ በልዐ እክለ ወሰትየ ማየ ረሃኑ ሎቱ አድጎ ለነቢይ ዘገብአ ወተንሥአ ወሖረ ወረከቦ አንበሳ በፍኖት ወቀተሎ ወተገድፈ በድኑ ውስተ ፍኖት ወአድጉኒ ቆመ ኀቤሁ ወውእቱኒ አንበሳ ቆመ ኀቤሁ። ወመጽኡ ዕደው እለ የኀልፉ ወረከቡ በድኖ ግዱፈ ውስተ ፍኖት ወይቀውም አንበሳ ኀበ በድኑ። ወቦኡ ወዜነዉ ኀበ ሀሎ ይነብር ዝንቱ ነቢይ ልሂቅ። ወሰምዐ ውእቱ ዘአግብኦ ወይቤ ብእሴ እግዚአብሔር ውእቱ ዘአምረረ ቃለ እግዚአብሔር። ወተናገሮሙ ለደቂቁ ወይቤሎሙ ርሃኑ ሊተ አድግየ። ወረሃኑ ሎቱ አድጎ ወሖረ ወረከበ በድኖ ግዱፈ ውስተ ፍኖት ወአድጉ ወአንበሳ ይቀውም ኀበ በድኑ። ወኢበልዖ ውእቱ አንበሳ ሥጋሁ ለብእሴ እግዚአብሔር ወአድጎሂ ኢቀተለ። ወነሥአ ዝንቱ ነቢይ በድኖ ለብእሴ እግዚአብሔር ወጸዐኖ ላዕለ አድጉ ወአእተዎ ውስተ ሀገር ውእቱ ነቢይ ከመ ይቅብሮ ውስተ ውስተ መቃብረ ዚአሁ ወበከይዎ ወላሐውዎ። ወእምድኅረ ቀበርዎ ይቤሎሙ ለደቁ አመ ሞትኩ ቅብሩኒ ውስተ ዝንቱ መቃብር ኀበ ተቀብረ ብእሴ እግዚአብሔር ወኀበ ሀለዉ አዕጽምቲሁ ደዩኒ ኪያየኒ ከመ ይሕየዉ አዕጽምትየ ምስለ አዕጽምቲሁ እስመ ይከውን ቃሉ ዘነበበ በቃለ እግዚአብሔር ላዕለ ምሥዋዕ ዘቤቴል ወላዕለ ቤተ አማልክቲሆሙ ዘውስተ ሰማርያ። ወእምድኅረ ዝንቱ ነገር ኢተመይጠ ኢዮርብዓም እምእከዩ ወገብአ ወገብረ ገነውተ አማልክት እምሕዝብ ወዘፈቀደ ይከውን ገናዌ ለአማልክቲሁ። ወኮነ ዝንቱ ነገር ኃጢአተ ላዕለ ቤተ ኢዮርብዓም ለተሠርዎ ወለማስኖ እምገጸ ምድር።